ምን ቴሌቪዝዮን ኤርትርያ ቀዝረት ሰላም እቀድመትኩም። ሓይሳም ወሓይሳት መተቅብለትና ክልለ ሰዓት ለለዳለ አኽባር ቀበት ዐድ ወኻርጅ እቀድመኩም። ሰልፍ አርእስ አኽባር። ዮም እበ ገብአ መርመራታት 19 መዋጥን ኮሮና ቫይረስ ክምሰል ረክበዮም ተአከደ። እት ተሰነይ ካርብ ለዐለ መሽሮዕ ማይ እንደ ሰነ ክድመት አንበተ። ዶር ሸቃለ ሕኩመት እት በርናምጅ ዐማር እግል ሊዚድ ሓክም እቅሊም ዐንሰበ አትፋቀደ። ሩስያ እት መዲነት ሞስኮ ከድሞ እግል ለዐለው ሕዱዳም አንፋር ሰፋረት አሜሪካ እግል ልፍገሮ አዋምር ሀበት። ኢራን መንዕ ምን ኢልትረፈዕ ምና በርናምጅ ነወዊ ክምሰል ኢተአትካርሙ እብ ድግማን አከደት። ዲብ ናይጄርያ እበ ለሳደፈት ብቆት ተርቅ ባክረት እብ ሕውዱ 29 ነፈር ክምሰል ሞተው ተሐበረ። ሐብረ ምን ውዛረት ዓፍየት። ዮም እት መራክዝ ክልኩል ወመመርመር አቃሊም ምግብ ግብለት ወጋሽ ባርካ እበ ገብአ ናይ ላቦራቶሪ መርመራታት 19 መዋጥን ኮሮና ቫይረስ ክምሰል ረክበዮም ተአከደ። ህቶም 12 ምን እቅሊም ምግብ በህለት ሰቡዕ ምን መርከዝ ክልኩል፣ ሐምሴ ምን መራክዝ መርመራት ገብኦ ለልትረከቦ እቱ አካናት፣ ክልኤ ምን ጎዳይፍ ኦርኦሮቴ፣ ምን ከርስ መዲነት ማይ ነፍሒ ወጉራዕ፣ ሐምስ ምን መርከዝ መርመራ ማይ ድማ እቅሊም ግብለት ክምሰልሁመ፣ ክልኦት ምን መርከዝ መርመራ ባርንቱ እቅሊም ጋሽ በርካ ቶም። እሊ ክእነ እት ሀላ፣ ቫይረስ ኮሮና እንደ ረክበዮም ከእት እስብዳልየት እቅሊም ምግብ መራዐየት ገብእ እግሎም ለዐለት 12 መዋጥን እንደ ሐየው ሱርሓም ህለው። እብ አሳስ እሊ ዓም ዕልብ ናይላ ኮሮና ቫይረስ ለረክበዮም መዋጥኒን አስክ እለ ዮመተ 7412 ባጽሕ ህለ፣ 7143 ምን እሎም እንደ ሐየው ለትሳርሐው፣ 60 ለትወፈው፣ 209 ህይ አስክ እለ እት እስብዳልየት ልትዓለጆ ለህለው ቶም። ውዛረት ዓፍየት 2 ዲሰምበር 2021። እት ስነይ ካርብ ለዐለ መሽሮዕ ማይ እንደ ሰነ ክድመት አንበተ። ታምም ጽበጡ ምን ሓምድ አቡበከር። እተ ሐልፈየ ክልኤ ሰነት እት ዔለ እበ ሳደፈ መሻክል ፈኒ፣ እት ሕዱድ ድዋራት ሌጠ ለዐለ ከደማት ወዘዖት ማይ ሲቶ ስነይ አሳናይ እንደ ገአቱ ከደማት ታምም እግል ለሀብ አንበተ። መስኡል ከደማት ወዘዖት ማይ መዲነት ስነይ አሰይድ ዑስማን ሐሰን እግል ኤሪና እት ሀበየ ሐብሬ፣ ሕኩመት ቀደም 10 ሰነት እበ ወዴቱ ፊራሮ ደማን ለቡ መሽሮዕ ማይ ወካፍየት ብንየት ተሕትየት ክምሰል በና፣ ምናተ ምና እት ሕሊል ጋሽ በርከ ለልትረከብ ሰለስ ዔለ ለእግደ እተ ከርበት እቱ ወክድ፣ ለበዝሐ ክፋል ለመዲነት መጋድዕ ማይ ሲቶ ክምሰል ሳደፈዩ ሸሬሕ፣ እትሊ ወክድ እሊ ለመሻክል ሕሉል ክምሰል ረክበ አትአመረ። መስኡል እዳረት ወማልየት ከደማት ወዘዖት ማይ ሲቶ አሰይድ ዒሳ ሐጎስ እብ ተረቱ፣ ፈድላ ዘመናይት ብንየት ተሕትየት ማይ ሸዐብ ምን ተካሊፍ እንደ ነጃ፣ እብ ዐነድር ማይ ወመራክዝ ካፊ ማይ ረክብ ክምሰል ሀላ እሸሬሕ፣ እዳረት እቅሊም ጋሽ በርከ እት አሳናይ ላይላ መሽሮዕ ለወዴቱ መሳዳይ ሐመደ። እግል ደፍዕየት እበ ከስስ እብ ዐነድር እግል ለአሰቱ እት ሰከን እግል በርሚል 2 ናቅፋ ወ20 ሰንትም፣ እት ሙአሰሳት ህዬ እግል በርሚል 2 ናቅፋ ወ80 ሰንትም ገብእ ሀላ፣ እት መራክዝ እግል በርሚል 4 ናቅፋ ክምቱ እት ለሐብር፣ እት መትነፈዖት ማይ እት ሙአሰሳት ለልትረአሀም መለግል ልብጠር አትፋቀደ። መትነፈዐት እብ ተረቶም መሽሮዕ ማይ መዲነቶም ምን ሰነ ማይ እግል ለአምጽኦ ለሓሉፉ ለዐለው ጅርሰት ሕሉል ክምሰል ረክበት ለሐብሮ ፈርሐቶም ሸርሐው። መስኡል ከደማት ወዘዖት ማይ መዲነት ስነይ አሰይድ ዑስማን ሐሰን እት ደንጎበ፣ እተ ሙዲርየት እምበል እት እዳረት ደዋይሕ ዐድ ዑመር እት 10 እዳረት ደዋይሕ ወጀዶት ከደማት ማይ ክምሰል ሀላ እት ወዴሕ፣ መጋድዕ ማይ ሲቶ ዐድ ዑመር ሕሉል እግል ልርከብ በርናምጅ ክምሰል ሀላ ሐበረ። ከደማት ማይ ሲቶ መዲነት ስነይ እግል አድመኖት ሐድ 4000 ዐነድር እት አብያት ሰከን ወሙአሰሳት ክምሰል መደደ፣ ምስሌሁመ ስሰ መርከዝ ወዘዖት ማይ ክምሰል በነ ወሳኢቅ ናይለ ፈሬዕ ለአፍህም። እት ሙዴርየት ሐጋት ለከድሞ ሸቃለ ሕኩመት በርናምጅ ዐማር እግል ልደቀብ ወመአሰሳት ከደማት እጅትማዕየት እግል ልጠወር እተ ገብእ ሀላ ጅህድ ዶሮም እግል ለአዚዶ ሓክም እቅሊም ዐንሰበ አትፋቀደ። ሰፊር ዐብደለ ሙሰ ለአትፋቀደ እት ዮም 29 ኖቨምበር ምን ለትፈናተ መአሰሳት ሕኩመት ወሸዐብ ለአትፋገረው እተ ለወደዩ ህድግ ቱ። ሙዴርየት ሐጋት ርዙቅ አራዲ ሐርስ ክምሰል ትመልክ ለሸርሐ ሰይድ ዐብደላ፣ እተይ ዲብ ሕፍዘት ማይ ወትርበት ሰበት ለአተርግዝ፣ ቀደም እለ ለአንበተ ወራታት ኬወ ዝያድ እግል ልትከደም እሉ፣ እግል ዓይላት ሹሀዳ ወግዱዓም መዋጥኒን ለገብእ ተዓውን ህዬ እግል ለአተላሌ ዲብ ለአትፋቅድ፣ እብ ክሱስለ እግል ልግባእ ስቱት ለሀለ ሕርያን እዳረት ደዋይሕ ተውዴሕ ሀበ። ሙዲር ዓም ቅስም እዳረት ወማልየት እዳረት እቅሊም ዐንሰበ ሰይድ ክብሮም ንርአዮ እብ ተረቱ፣ እት መአሰሳት ለሀለ ዐላቀት ሽቁል እግል ልትደቀብ፣ ሳፊ ወሻብቅ ከደማት እግል ልትአከድ፣ እብ መትሐሳር እግል ልሽቀ እቱ ዲብ ለአትፋቅድ፣ እት እተይ ወለፈግር ተካልፍ መታብዐት እግል ትግበእ እሉ ትፋና። ሙሽተርከት እተ ለሀበው አራእ መሕገዝ ማይ ሲቶ ሐል አሳሲ እግል ልትባሰር እሉ፣ ዕያደት ሐጋት እብ መቅደረት አዳም ወመትሻቀይ ወራታት ተጠውራ ዝያድ እግል ልትከደም እሉ፣ እብ ውዛረት ዐመል ወመንገፎ እጅትማዕየት ለልትረዐ ዓይላት እግል መአሰሳት ለገብእ አራዲ እግል ልትሀየበን፣ ከደማት ማይ ለአለቡ መአሰሳት ዓፍየት በጉ ወከርመድ ሐል እግል ልትባሰር እሉ፣ ክምሰልሁመ እት ሽብህ መዲነት ሐጋት ፈርዕ ባንከት ትጃረት እግል ልትከሰት ለልብል ወብዕድ ፊናታት ወአራእ ቀደመው። ኤርትርዪን ስካን ጁባ ወድዋራ ጅምሁርየት ግብለት ሱዳን፣ እት ዮም 28 ኖቨምበር እተ ለወደው ሰሚናር፣ በርናምጅ መዳፍዐት እግል አደቀቦት ለቦም መዳሊት አከደው። መስኡል ሽኡን ቆንስልየት አሰይድ ጸጋይ መሓሪ፣ ሓድር ተየልል ወጠንና ወተጠውራት መንጠቀትነ እበ ከስስ ተውዴሕ ፋይሕ ሐቆለ ቀደመ፣ መዳፍዐት ስያሰት፣ ዲፕሎማስየት ወእዕላም እግል ወቀሎት መርሐለት ለትጠልቡ መሃም ክምቱ ሐበረ። መስኡል ሽኡን ሸዐብ ወጃልየት አሰይድ ፉኣድ መሐመድ እብ ተረቱ፣ እት መንጠቀትነ ለአንበታ ተየልል ሰላም እግል ዐንቀፎት ገብእ ለህሌት ጻብኢት ወመደረተ እት ወድሕ፣ ታክያት አተላላይና ወመትቀዳምና ላቱ ዓዳት መዳፍዐት ዮምመ ክማ እት ማሌ እግል ክድመት እግል ልድመቅ ወጅቡ እት ልብል ሸርሐ። ሙሽተርከት አህምየት ሕድ ለሸብህ ህድግ ዐቢ ሰበት ቱ፣ አተላላይ እግል ለሀለ እሉ እት ልትፋኑ፣ እት ኤርትርያ ለአትቀረረ ኢቃኑናይ መነዕ እንደ ሰቀው፣ ድለ ምኖም ልትጠለብ እግል ለአትምሞ ክምሰል ለአገዱ ገለድ በአው። እብ ጀህት ብዕደት፣ ቦርድ መሕበር ወጠን አዋልድ አንሳት ኤርትርያ ዲብ ኤሮጳ፣ መመቅርሓይት አጅህዘት መንጠቀት ኤሮጳ ናይ ሖል እጅትማዓተን እብ ዮም 27 ኖቨምበር እብ ቃብል ሰርገለያ። እተ ምን ስዕ ድወል ኤሮጳ በህለት ዴንማርክ፣ ፈረንሳ፣ ጀርመን፣ ሆላንድ፣ ኢጣልያ፣ ብሪጣንያ፣ ኖርወይ፣ ሽዌደን ወስዊዘርላንድ ለትወከለያ ልጃን ለሻረከያ እቱ እጅትማዕ፣ ተቃሪር ዓም ወራታት ቀደማ ወህድግ ገብአ እቱ። እት ደንጎባ ሙሽተርከት ናይ ሙስተቅበል በርናምጅ እንደ ሰተተያ መትነዛመን እንደ አተረደያ፣ ድድ ኤርትርያ ትገብእ ለህሌት ጻብኢት ወናይ አትካስሖት ደዓያት እግል ጋብሆት መጦር ሸዕብን ወሕኩመተን እንደ ገብአያ ክምሰል ጋብሃ አከደያ። እት መዲነት ዐዲ ቀይሕ ኢቃኑናይ ወራታት ትጃረት እግል አርትዖት ለልትሐመድ ወራታት ልትነሳእ ክምሰል ሀላ መክተብ ቃኑን ወንዛም ናይለ ሙዲርየት ሐበረ። እብ አሳስ እሊ፣ እበ ገብአ ወራታት ራቀቦት መደት መትነፈዖቱ ለተማ በዳይዕ እት ለአዘበ ለትረከበ መአሰሳት ቃኑን ለከይዳ ወለትመነዐ ፌስታላት ጻብጥ ዲብ እንቱ ለትረከበ መአሰሳት ክምሰልሁመ ርኸስ ለአለቦም መአሰሳት እንደ ከስተው እት ለአዘቦ ለትረከቡ አፍራድ እብ ማል ክምሰል ጃዘው መስኡለት መክተብ አሰይዳ ገብርኤላ ኢትባረክ ሸርሐት። እምበል እሊ፣ ሽሩጣት ወመምርሕ ለጅነት ዳፍዖት ገሽለት ኮሮና ቫይረስ ለከይደያ መአሰሳት ወአፍራድመ እብ ማል ጀዛ ክምሰል ገብአተን አትአመረት። ደንጎባ አሰይዳ ገብርኤላ፣ መአሰሳት ልግበእ ወአፍራድ እግል ቃኑን እንደ ጠይዐው ወራታቶም እግል ልሰርግሎ ወመንገፎ ዓፍየት ሙጅተመዖም እግሉ አውለውየት እግል ለሀቦ ትፋኔት። ሓይሳም ወሓይሳት መተቅብለትና ዲብ አክባር ካርጅ እግል ንትዓዴ። ሩስያ እት መዲነት ሞስኮ ከድሞ እግል ለዐለው ሕዱዳም አንፋር ሰፋረት አሜሪካ እግል ልፍገሮ እት ሄለል ዲሰምበር አትአመረት። እዳረት አሜሪካ እት መዲነት ዋሽንግተን ከድሞ እግል ለዐለው ዝያድ ሰለስ ሰነት እት ክድመት ክምሰል ዐለው ለሸርሐቶም 27 አንፋር ሰፋረት ሩስያ ደንጎባ ናይ እለ ሰነት ምን ዐዳ እግል ልፍገሮ አዋምር ሃይበት ክምሰል ህሌት ለሸርሐት ውዛረት ሽኡን ካርጅየት ሩስያ ለነስአተ ምስዳር ረድ ፍዕል ክምሰልቱ አፍሀመት። አንፋር ሰፋረት አሜሪካ እተ መጽእ 31 ጃንዋሪ ምን ሩስያ እግል ልፍገሮ ክምሰልቱ ለውዛረት እብ ተውሳክ ተአትአምር። ሕኩመት ሩስያ ወአሜሪካ እት ፍንጌህን ክሉቅ ለሀላ ፍንጌር ዲፕሎማስየት ምን ሰነት 2017 እት ፍንጌ ኖስ ኖሰን አንቀሶት ዕልብ አንፋር ዲፕሎማሲን ወደያ ክምሰል ዐለያ ተቃሪር ለአፍህሞ። እሊ እት ለትፈናተ አውካድ እብ ክልኢተን ለዐዶታት ልትነሰእ ለህለ ምስዳራት እት ልትደቀብ መጽእ ክምሰል ሀላ ለለርእ ክምሰልቱ መሐልሊን ሲያሰት ሸርሖ። ቀድየት ዩክሬን ሰበብ ናይላ ፍንጌ አሜሪካ ወሩስያ ልትረአ ለሀላ ክላፍ ክምሰልተ ምንመ ትሸርሕ፣ ለአግደ አስባብ ላኪን ጂኦ መሳልሕ ሲያሰት ለአስባቡ ክላፍ ክምሰልቱ ልትሸረሕ። እት ኦስትርያ መዲነት ቬና ገብእ ለሀላ ህድግ ኢራን ወሐምስ ድወል ድቁባት ዓለም እግላ እት ዐድ ቅሩር ለሀላ መነዕ እግል ልትረፈዕ ተረት የአግዳ ምን ገብእ፣ መነዕ እግል ተሀለ እሉ ክምሰል ኢትቀድር፣ መዕነት እግል ተሀለ እግሉ ክምሰል ኢትቀድር ሕኩመት ኢራን አትአመረት። ለራብዓይ አምዕሉ ድውር ለሀላ ህድግ እግላ አሜሪካ እት ዐዳ ቅርርቱ ለህሌት መነዕ እግል ትርፈዕ እብ አውለውየት እግል ትክደም እሉ ክምሰል በ ሕኩመት ኢራን ሕብርት ህሌት። ኢራን ለቅሩር እተ ሀላ መነዕ ምን ኢልትረፈዕ ለእትፋቅ ክምሰል ለኢትፈርም እቱ ትሸርሕ ህሌት። አሜሪካ ህዬ ኢራን በርናምጅ ነወዊ አስክ ይአንቀሰት ለመነዕ ክምሰል ኢትረፍዑ ተትሐብር ለህሌት። ምን ሐረስ እሊ ህዬኒ ለእት ኦስትርያ ገብእ ለሀላ ህድግ ፍገሪቱ ለተአተግነዕ እግል ትግበእ ለሀላ በክት ጨቢብ ክምሰልቱ መሐልሊን ሲያሰት ወግቦም ወግም ለሀይቦ ህለው። ለእት ሰነት 2015 እት ፍንጌ ኢራን ወድቁባት ድወል ለትበጽሐት እትፋቅየት፣ አሜሪካ እት ኢራን ለቀረረቱ መነዕ እግል ትርፍዑ፣ ኢራን ህዬ በርናምጅ ነወዊ እግል ተአንቅስ ለልብል ንቃጥ ልትረከብ እቱ። ምናተ፣ እት ሰነት 2018 ምነ እትፋቅ ለፈግረት አሜሪካ እት ኢራን እብ ትሉሉይ መነዕ ትቀርር ክምሰል ዐለት፣ እብ ሰበቡ ህዬ ኢራን በርናምጅ ነወዊ እግል ትጠውር ምስዳራት ክምሰል ነስአት ተቃሪር ለአፍህሞ። እት ዮም 30 ኖቨምበር ዲብ ናይጄርያ እት ነሀር እበ ለሳደፈት ብቆት ተርቅ ባክረት አጀኒት ለልትረከበ እቶም እብ ሑዱ 29 ነፈር ክምሰል ሞተው ምነ ድዋራት ለትረከበት ሐብሬ ተአፍህም። እብ ሰበብ ለብቆት 19 ነፈር ምክራዮም ድሊት ሰበት ይህሌት፣ ዕልብ ማይታም ምን እሊ ዝኩር ለሀላ ዕልብ እግል ሊዚድ ክምሰል ቀድር ሸቃለ መንገፎ አርዋሕ ናይጄርያ ወግም ሃይባም ህለው። ሰበብ ብቆት ምን ቅያስ ወለዐል ጽዕነት ክምሰልቱ ሰብ መዝ ናይጄርያ ሸርሖ። እተ ሐልፈ ወርሕ ማዮ ዲብ ናይጄርያ እበ ለሳደፈት ሕድ ለሸብህ ብቆት 150 ነፈር ናይላ 150 ነፈር ክምሰል ሞተው ናይለ ወክድ ለህይ ተቃሪር ለአፍህሞ። ምን ቅያስ ወለዐል ጽዕነት እኪት ሓለት ጀው ድሁር መንገፎ መሻቀይ ገሌ ምን አስባብ ናይለ እብ ትሉሉይ ለሳድፍ ብቆት ክምሰልቱ ልትሐበር። ሓይሳም ወሓይሳት መተቅብለትና እግል ለሰዓት ለለዳላ አኽባር ቀበት ዐድ ወኻርጅ ዲብላ ታምም ሀላ። ርእስ አኽባር ብድግማን። ዮም እት መራክዝ ክልኩል እበ ለገብአ መርመራታት 19 መዋጥን ኮሮና ቫይረስ ክምሰል ረክበዮም ተአከደ። እት ስነይ ካርብ ለዐለ መሽሩዕ ማይ እንደ ሰነ ክድመት አንበታ። ዶር ሸቃለ ሕኩመት እት በርናምጅ ዐማር እግል ሊዚድ ሓክም እቅሊም ዐንሰበ አትፋቀደ። ሩስያ እት መዲነት ሞስኮ ከድሞ እግል ለዐለው ሕዱዳም አንፋር ሰፋረት አሜሪካ እግል ልፍገሮ አዋምር ሀበት። ኢራን መነዕ ምን ኢልትረፈዕ ምን በርናምጅ ነወዊ ክምሰል ኢተአትካርም እብ ድግማን ሐበረት። ዲብ ናይጄርያ እበ ለሳደፈት ብቆት ተርቅ ባክረት እብ ሑዱ 29 ነፈር ክምሰል ሞተው ተሐበራ። ከሐይሳም ወሐይሳት መተቅብለትና መታብዐትኩም ነሐምድ። ደሐን መየው።